ସୁଭା ସେତୁ ବ୍ରିଜକେ। ସୁଭା ସେତୁ ବ୍ରିଜକେ ଆମେ କାଁଜେ ଯାଉଛୁଁ, ତା ବି ଗୁଟେ ମତଲବ ଅଛେ। ଆଗେ CDA Cuttack, ମାନେ କଟକର ଲୋକମାନକେ ଯେତେବେଲେ ଭୁବନେଶ୍ୱର ଯିବାର ପଡୁଥିଲା, ତ due to lack of bridge ସେମନକୁ ବହୁତ ଟାଇମ୍ ଲାଗୁଥିଲା। 1 ଆୱାର 30 ମିନିଟ୍ସରୁ ବି ଅଧିକ ଟାଇମ୍ ଲାଗି ଯାଉଥିଲା। ଯଦି ଟ୍ରାଫିକ୍ ଅଛେ ବୋଲେ 2 ଘଣ୍ଟା ବି ଲାଗି ଯାଉଥିଲା। କିନ୍ତୁ ସୁଭା ସେତୁ ବ୍ରିଜ ଲାଗି ସେ ଡିଷ୍ଟାନ୍ସଟା ବହୁତ ସର୍ଟ ହେଇଗଲା, ଆଉ ଏବେ ଖାଲି 30 ମିନିଟ୍ସରେ ଏଟା କଭର ହେଇଯାଉଛେ। ତ ଦେଖନ୍ ସୁଭା ସେତୁ ବ୍ରିଜ। ତ ଭିଉଅର୍ସ, ସୁଭା ସେତୁ ବ୍ରିଜ ବନିଛେ ଆମର CM Shri ନବୀନ ପଟ୍ଟନାୟକ ଜୀର କାର୍ଯ୍ୟକାଳ ନେ, ଯେନ୍ଟା କି ଗୁଟେ ବେଷ୍ଟ କାମ ଭୁବନେଶ୍ୱର କଟକର ଲୋକ ମାନଙ୍କର ଲାଗି। ଆଉ ଗୁଟେ ବଢ଼ିଆ ଜିନିଷ, ଆପଣ ଆମେଜିଂ ଫ୍ୟାକ୍ଟସ ନାଇଁ ଜାନି କଟକ ବିଷୟରେ, ଆମର ଯେନ୍ଟା କି ବାଦାମବାଡ଼ି ବସ୍ ଷ୍ଟାଣ୍ଡ, ହେଟା ହେଲା ବହୁତ ଫେମସ୍ ୱାର୍ଲଡ ୱାଇଡ। କାଣା, ସବୁଆଡ଼େ ଲୋକ୍ ଜାନିଛନ୍ ବାଦାମବାଡ଼ି ବସ୍ ଷ୍ଟାଣ୍ଡ ବୋଲିକିନା, ହେଟା କଟକ ଲାଗି। ଆଉ ଗୁଟେ ଜିନିଷ ଆପଣ ନାଇଁ ଜାଣି କି ଇନର୍ ଲୋକ୍ ମାନେ ଖାନା ପ୍ରତି ବହୁତ ବଢ଼ିଆ ତାଙ୍କର କୁଇଜିନ୍ ଅଛେ। ମାଛ ଛେଞ୍ଚଡ଼ା ବୋଲିକିନା, ଯେନ୍ଟା କି ଇଂଲିଶ ନେ କହିବୁ ବୋଲେ ଫିଶ୍ ଷ୍ଟୁ, ଯେନେ କି ସବୁ ପ୍ରକାର ବ୍ୟଞ୍ଜନ ମାନେ ଭେଜ ନନ୍ ଭେଜ ପଡ଼ିଥିସି ଗୁଟେ ମିକ୍ସଚର ନେ, ଯେନ୍ଟା କି ବହୁତ ଖାଇବାକେ ବଢ଼ିଆ ଲାଗ୍ସି। ଇଟା ହେଲା ତାଙ୍କର ବହୁତ ପ୍ରିୟ ଖାଦ୍ୟ, ଯେନ୍ଟା କି କହେସନ୍ ମାଛ ଛେଞ୍ଚଡ଼ା। ତ କେବେ ଆପଣ କଟକକେ ଆସବେ, ଭୁବନେଶ୍ୱରକେ ଆସବେ, ପୁରୀକେ ଆସବେ, ତ ପ୍ଲିଜ୍ ଇ ବ୍ୟଞ୍ଜନ ମାନେ, ଇ ମିଠା ମାନେ ସିଓର ଟ୍ରାଏ କରବେ ଆଉ ଦର୍ଶନ କରବେ ଆଖରି ଧାମ, ଯେନ୍ଟା କି ପୁରୀ ଧାମ ପାଖେ ଏକା ଅଛେ କଟକ ନୁ, ଯେନ୍ଟା କି ହେଲା ଶ୍ରୀ ଜଗନ୍ନାଥ ଧାମ। ତ ଭିଉଅର୍ସ, ଏବେ ତ କୋରୋନା କାଲ ଲାଗି ମନ୍ଦିର ମାନେ ବନ୍ଦ ଅଛେ, ଆପଣକେ ଆମେ ଦେଖେଇ ନାଇଁ ପାରୁଁ, କିନ୍ତୁ ଆପଣକେ ଆମେ ବହୁତ ବଢ଼ିଆ ଯେନ୍ଟା କି ଇନର୍ ଫେମସ୍ କଟକିଆ ଚାଟ୍, कटक आए तो कटकिया चाट नहीं खाया तो क्या खाया, ଯେନ୍ ନାଇଁ କହେସନ୍ ହିନ୍ଦୀ ଲୋକ୍ ମାନେ, ତ ହେଟା ଖୁଏଇ ନଉଛୁଁ। ତ ଚାଲନ୍ ଦେଖମା, RBR ର ନଜରରୁ ଆପଣ ଦେଖନ୍ କଟକକେ। ତ ଆମେଜିଂ ଫ୍ୟାକ୍ଟସ ଅବାଉଟ କଟକ, ଆପଣ ଯେନ୍ଟା କି ନାଇଁ ଜାନି, ମୁଇଁ ଆପଣକେ କହେବାକେ ଚାହୁଛେଁ। ସୁଭାଷ ଚନ୍ଦ୍ର ବୋଷ ଜି, ଯେନ୍ଟା କି ନେତାଜୀ, ତାଙ୍କର ଜନ୍ମଭୂମି ହେଲା କଟକ। ପାବନ ଭୂମି ନେ, ଇ କଟକ ପରା ପାବନ ଭୂମି ନେ ଜନ୍ମ ହେଇଥିଲେ। ଆଉ ଗୁଟେ ଜିନିଷ ବହୁତ ହସା ବି ଲାଗ୍ସି, ଛେନାପୋଡ଼ ବୋଲିକିନା ଗୁଟେ ମିଠା ଅଛେ ବହୁତ ଫେମସ୍। ତାର୍ ଲାଗି ଗୁଟେ ମହାରାଜ ତାର୍ ଖାଲି ରେସିପି ଜାନବାର୍ ଲାଗି ଅଧା ରାଜ୍ୟ ଦି ଦେଇଥିଲେ ସେ କାରିଗରକେ। ହେଟା ବି ବିଲଙ୍ଗସ୍ କରସି ପୁରୀ, କଟକ, ଭୁବନେଶ୍ୱରକେ। ଆଉ ଗୁଟେ ଜିନିଷ, କୋଲକାତା କହେସି କି ରସଗୁଲ୍ଲା ଆମେ ଡିସ୍କଭର କରିଥିଲୁ, କିନ୍ତୁ ହେଟା ଡିସ୍କଭରି ବି ହେଇଥିଲା କଟକ ନେ, ଯେନ୍ଟା କି ବହୁତ କମ୍ ଲୋକ୍ ଜାନସନ୍। ତ ଭିଉଅର୍ସ, ଏତେ ବଢ଼ିଆ ଜାଗା, ଯେନେ କି ଏତେ ପୁରୁଣା ବହୁତ ସୁନ୍ଦର ଫୁଡ୍ କୁଇଜିନ୍ ଅଛେ, ତ ଆମକେ ଜାନିକିନା ବହୁତ ପ୍ରାଉଡ ଫିଲ୍ ଲାଗ୍ସି କି ଆମେ ସେ ଏରିଆ, ଆମେ ସେ ଷ୍ଟେଟ୍ର ଲୋକମାନେ। ତ ଭିଉଅର୍ସ, ଇଟା ହେଲା ସେ ବ୍ରିଜ, ଯେନ୍ଟା କି ମହାନଦୀ ବ୍ରିଜ ଠାରୁ ବି ବହୁତ ବଡ଼। ଆପଣ ଦେଖିପାରବେ ତଲେ କେତେ ବଢ଼ିଆ ନଦୀ ଯାଉଛେ, ଯେନ୍ଟା କି ହେଲା କାଠଯୋଡ଼ି ନଦୀ। ତାପରେ ଭିଉଅର୍ସ, ଆପଣ ଦେଖିପାରବେ ବହୁତ ବିରାଟ ବ୍ରିଜ, ଯେନ୍ଟା କି ଡିଷ୍ଟାନ୍ସଟା ବହୁତ କମେଇ ଦେଲା, ଆଉ 30 ମିନିଟ୍ସରେ ବି କ୍ରସ୍ ହେଇପାରୁଛେ। କଟକ ଟୁ ଭୁବନେଶ୍ୱର କି ଭୁବନେଶ୍ୱର ଟୁ କଟକ ଆମେ ଯାଇପାରୁଛୁଁ। ତ ଚାଲନ୍ ଯିମା, ଏନ୍ଜୟ କର୍ମା ଇ ବ୍ରିଜ ରାଇଡ୍କେ। ତ let's go. ଆପଣ ଦେଖିପାରନ୍, ବହୁତ ବଢ଼ିଆ ଲାଗୁଛେ ଇ ପାଖେ ନଜାରା ବ୍ରିଜର। ଇଆଡ଼େ ଦେଖିପାରନ୍, ଟ୍ରାଫିକ୍ ବହୁତ ଅଛେ। ଟ୍ରାଫିକ୍ ନେ ଆପଣ ଜାଣିପାରବେ କି ଆରାମସେ ଲୋକ୍ ମାନକେ କେତେ ବେନିଫିଟ୍ ମିଲୁଛେ ଇ ବ୍ରିଜ ଲାଗି। ତ ଚାଲନ୍, ବ୍ରିଜ ତ ଦେଖି ସାରଲୁ, ଯିମା ଟିକେ କଟକିଆ ଚାଟ୍ ଖାଇ। Let's go. ତ ମକର ସଂକ୍ରାନ୍ତି ଲାଗି ଏବେ ଦେଖୁନ୍ ଆପଣ, କେତେ ସୁନ୍ଦର ସୁନ୍ଦର କାଇଟ୍ସ ମାନେ ବିକା ହଉଛେ। ଆପଣ ଦେଖିପାରବେ, ମାଞ୍ଝା ବି ବିକା ହଉଛେ, ଯେନ୍ଟା କି ଆପଣ ବହୁତ ସୁନ୍ଦର ପର୍ବ, ଯେନ୍ଟା ମକର ସଂକ୍ରାନ୍ତି କହେସନ୍, ଦ ଫେଷ୍ଟିଭାଲ ଅଫ୍ କାଇଟ୍ସ। ଦେଖିପାରବେ, ଗୋଟେ ସପ୍ ସାରା କାଇଟ୍ସ ମାନେ ଅଛେ। ଆର୍ କେନେ ଏଇଟା ଆପଣ ନେଇ ପାନ୍, ଓଡ଼ିଶାର କଟକରେ ଏକା ଏଇଟା ଆପଣ ପାଇପାରବେ। ତ let's go. ତ ଭିଉଅର୍ସ, ଚାଟ୍ ବନବାର୍ କା ତ ଏବେ ଟିକେ ଟାଇମ୍ ଅଛେ, ହେ ଭିତରେ ଗୁଟେ କୁଇଜ୍ କଣ୍ଟେଷ୍ଟ କରିଦଉଁ। ତ କମେଣ୍ଟ ସେକ୍ସନ୍ ନେ ଯେ ବଢ଼ିଆ ଆନ୍ସର ଦେବା, ଆମେ ଜାଣି ପାରମୁ କି ସେ ଭଲ୍ ଜାନିଛନ୍, IQ ଅଛେ ବୋଲିକିନା। ଏନ୍ତା କିଏ ଥିଲେ ଯେନ୍ଟା କି ଫାର୍ଷ୍ଟ ଫ୍ରିଡମ୍ ଫାଇଟର ଶିଶୁ ଗୁଟେ, ଯେନ୍ଟା କି ଗୁଟେ ନାଉରିଆ ଥିଲେ, ଆଉ ବ୍ରିଟିଶ ମାନେ ଯେତେବେଲେ କହିଥିଲେ କି ନଦୀ ପାର କରେଇ ଦିଅ, ତ ସେ ମନା କରିଥିଲେ, ମୁଇଁ ତମକେ ନଦୀ ପାର ନାଇଁ କରିଦିଏ କହିଥିଲେ। ତାଙ୍କର ନାଁ ଲେଖନ୍ କମେଣ୍ଟ ସେକ୍ସନ୍ ନେ। ଆଉ ଗୁଟେ ଜିନିଷ, ଏନ୍ତା କେନ୍ ବାଲକ୍ ଗୁଟେ, ଶିଶୁ ଗୁଟେ, ଯେନ୍ଟା କି ଦୌଡ଼ିଥିଲେ ମ୍ୟାରାଥନ୍, ଯେନ୍ଟା କି ଲଙ୍ଗେଷ୍ଟ ମ୍ୟାରାଥନ୍ ହିସାବରେ ରେକର୍ଡ ବି ରଖା ହେଇଛେ ଗୁଟେ ଶିଶୁ ଦୌଡ଼ିବାରଟା। ତ ତାଙ୍କର ନାଁ ବି ଟିକେ କମେଣ୍ଟ ସେକ୍ସନରେ ଲେଖନ୍, ହେଟା କେନ୍ ଶିଶୁ ଥିଲେ? ହେଟା ଦୁଇ ଲୋକ୍ ଥିଲେ ଓଡ଼ିଶାରୁ। ତ ଫ୍ରେଣ୍ଡସ୍, ଗୁଗଲର ହେଲ୍ପ ନେଇ ନିଅନ୍ ଆର୍ ଲେଖନ୍ ଆରୁ ଦେଖନ୍ କି କେ ଦେଖମା ଆମେ କେ ବେଷ୍ଟ ଆନ୍ସର ଲେଖୁଛେ। ତ let's C. ତ ଚାଟ୍ କେବେ କେବେ ଆପଣ ଖାଇ ଆସୁଛନ୍ତି? ମୁଁ ଯେବେ ବି କଟକ ଆଏ, ଚାଟ୍ ଖାଇ ଆସେ। ଯେବେ ବି କଟକ ଆସିଛନ୍ତି, ଏ ଚାଟ୍ ଖାଆନ୍ତି? ତ ଚାଟ୍କୁ 10 ଆଉଟ୍ ଅଫ୍ କେତେ ଦେବେ? 10 ଆଉଟ୍ ଅଫ୍ 10। 10 ଆଉଟ୍ ଅଫ୍ 10। ଆଉ ଭାଇନାର ଚାଟ୍ ଦୁକାନକୁ 10 ଆଉଟ୍ ଅଫ୍? 10। 10। ଭାଇନା ଆପଣଙ୍କୁ ଚାଟ୍ ଦୁକାନକୁ 10 ଆଉଟ୍ ଅଫ୍ 10 ଦେଲେ, ଆଉ ଚାଟ୍କୁ ବି 10 ଆଉଟ୍ ଅଫ୍ 10 ଦେଲେ। ତ ଚାଟ୍ର କଷ୍ଟ କ'ଣ ରହୁଛି ଭାଇନା? ରେଟ୍ଟା କ'ଣ ରହୁଛି, ହାଫ୍ ଆଉ ଫୁଲ୍? ହାଫ୍ଟା 30 ଟଙ୍କା, ଫୁଲ୍ 40 ଟଙ୍କା। ହାଫ୍ଟା 30 ଟଙ୍କା, ଫୁଲ୍ 40 ଟଙ୍କା। ତ ଭିଉଅର୍ସ, ମୋର୍ ବି ଚାଟ୍ ଆସଲା ନା। ଆମେଜିଂ, ବୋଲେ ମାଉଥ୍ ୱାଟରିଂ ଟାଇପ୍ର ହଉଛେ। ମକେ ବହୁତ ବଢ଼ିଆ ଏକ୍ସପିରିଏନ୍ସ, ମାଉଥ୍ ୱାଟରିଂ ଏକ୍ସପିରିଏନ୍ସ। ତ ବହୁତ ବଢ଼ିଆ ଲାଗୁଛେ ସତେ ସତ୍। କଟକ ଆସୁଛ ବୋଲେ କଟକର ବାରବାଟୀ ଷ୍ଟାଡିୟମ, କଟକର ମା ମନ୍ଦିର ମାନେ, କଟକର ବ୍ରିଜେସ୍ ଆଉ କଟକର ଚାଟ୍ ପ୍ଲିଜ୍ ଖାଇବେ। ଆଉ ଯଦି ଆପଣଙ୍କୁ ଏଇ ବ୍ଲଗ୍ ଭଲ ଲାଗଲା ତ ପ୍ଲିଜ୍ ସବସ୍କ୍ରାଇବ୍ କରନ୍ ଆପଣଙ୍କର ଓନ୍ ଚ୍ୟାନେଲ୍ RBR films Ramesh ଆଉ ଭବାନୀପାଟଣାକେ। Till then, like, comment, subscribe RBR Films Ramesh ଆଉ ଭବାନୀପାଟଣା। ବାଏ।